ହଁ। ମାନେ ଜାଣ କରିଛେ ନା ଏଟା। ଦେଖ, ଦେଖ। ତୁଣେ ହେଲା ନା। So, hello guys, this is Bijay Tandi from King Kalahandi. ସମସ୍ତଙ୍କୁ ଦିଲ୍ ସେ ଜୁହାର, ଜୟ ମା ମାଣିକେଶ୍ୱରୀ। ସୋ ଗାଇସ୍, ଆଜି ଆମେ ଯିମା ଆମର ନୂଆ କମେଡି ଭିଡ଼ିଓ ମେକିଂ ଲାଗି। ତ ଆପଣମାନକେ ପୁରା ଫୁଲ୍ ମେକିଂ ଭିଡ଼ିଓ ଦେଖାମି, ତ ଆମର ଭିଡ଼ିଓ ଲାଗି ରହିଥିବେ। So thank you so much. ତା ଭିତରେ ଶୋଇଛନ୍, ଏଇଟା ଦେଖ। ଏଇ, ମତେ ଏଇଟା ଲାଟ୍ରିନ୍ ଖାଲ୍ ନେ କି କାଁ ଖାଲ୍ ନେ ଯେ ଏଇଟା ମୁଇଁ ବି ନି ଜାନି ପାରବା। ଏଇଟା। ମଜା ଲାଗୁଛେ ପୁରା। ଓକେ। ଏ ବାଗୋ। କେନ୍ତା କମେଡି କେନ୍ତା ଲାଗୁଛି? ଆମର ଲିଙ୍ଗ ଭାଇ ଯେନ୍ ଭାବେ ଶୋଇଛନ୍, ତ ଏଇଟା ଆକ୍ଚୁଆଲି ଯେତେ ଆମେ ଦୁର୍ଗା ପୂଜାରେ ଯେତେ ପ୍ରୋଗ୍ରାମ କଲୁ, ସେଟା ନି ଶୋଇଲା ଭୂତି ଆଜି ଶୋଇ ଆସିଛେ। ହେନ୍ତା ଆଜ୍ଞା। ତ ବହୁତ ଖୁସି ଲାଗୁଛେ। ତ ମୁଇଁ ପାଖେ ଥିଲେ ସେ ଭାଇ ଆକ୍ଟିଂ କରି ନି ପାରବା, ଯେଥିର୍ ଲାଗି ମୁଇଁ ଦୂରକେ ଯାଇକରି ହସୁଛେ। ହଁ, ଚଲୋ, ଠିକ୍, कोई बात नहीं, ଚଲୋ। ତୋର୍ ଲାଗି ସବୁ ଏନ୍ତା ହେଲା। ଇ ନାଟ୍ ସାଲେ ବୃନ୍ଦା ବାଲେ ଟୁକିଲ ଚକର ନେ ନି ପଡ଼ିଥିଲେ, ମୁଇଁ ଲାଟ୍ରିନ୍ ଖାଲେ ନି ଜପେଇଥିତି ରେ ବୁଆ। ମାରନ୍ ଆମକେ ଇ ଗେଟଅପ୍ ନେ କୁକୁର ମାନେ ଦେଖିଲେ, ହାଁ? ମାରନ୍ ଇ ଗେଟଅପ୍ ନେ କୁକୁର ମାନେ ଆମକେ ଦେଖିଲେ। ମାରନ୍ ଇ ଗେଟଅପ୍ ନେ। ହଇ, କୁକୁର ମାନେ ଆମକେ ଦେଖିଲେ। ଇ ଗେଟଅପ୍ ନେ କୁକୁର ମାନେ ଆମକେ ଦେଖିଲେ ହାଲେ ହାଲେ ହାଲ କରି ଖାଇଦେବେ। ଖାଇଦେବେ, ହଁ। ଇଟା ଏକ୍ସପ୍ରେସନ, ସେ ଏକ୍ସପ୍ରେସନ ଦେବାର କରବ। ପୁରା ଏନ୍ତା ମୁଡ଼ି ଚୁଡ଼ବା ଲଗା, ପୁରା ସେ ଏକ୍ସପ୍ରେସନ ଲାଗିନି ତମେ ଆକ୍ଟିଂ କରବ, ଠିକ୍ ଅଛି? ଓକେ। ଆକ୍ସନ। ମାରନ୍ ଇ ଗେଟଅପ୍ ନେ କୁକୁର ମାନେ ଦେଖିଲେ ଆମକେ ହାଲେ ହାଲ କରି ଖାଇଦେବେ। ଜଲଦି ଆସ, ଜୋର ସେ କହ। ଆକ୍ସନ। କିଛି ନି ଏକା, କିଛି ନି କେ। ହେଲା କା? ହଁ। ମାନେ ଜାଣ କରିଛେ ନା ଏଇଟା। ଦେଖ, ଦେଖ। ତୁଣେ ହେଲା ନା। ସୋ ଗାଇସ୍, ଚାଲିଛେ ସୁଟିଂ। ରେଡି? ଆକ୍ସନ। ଏ ବୁଆ, ମୋର୍ ମୁହେଁ ଥୁପି ଦେଲା ରେ। ମୋରେ ପୁଡ଼ି ଗଲା ନା ବୁଆ, ଗେଡ଼ା ଘିଚ ରେ ଘାସରା ରେ। ଏ ବୁଆ ଗୋ। ଆକ୍ସନ। କେନ୍ତା କରି ଘରକେ ଯିମୁ ବୋଲି କରି ସୁନା ଚିନ୍ତା କରତା। ଇ ଚିଚିଆ ଲୋକ୍ ଆମକେ କେତେବେଲେ ପୁଷା ହରିଆ ବୋଲି କରି ଘେସରେଇ ଦେଲେ କେନ୍ତା କରମୁ? ବଡ଼ ବେଡ଼ା ପାନ ବେଡ଼ା।